channel ကို like subscribe လုပ်ဖို့မမေ့ပါနဲ့နော်ပရိသတ်များအားလုံးပဲမင်္ဂလာပါရှင်သင်မင်းစီတို့တွေ့ရလဲသူမဟုတ်သင်မင်း green wall ဆိုတဲ့နာမည်ကြားရုံနဲ့ချက်သိန်းတစ်ဖြတ်ဖြတ်ထောက်လောက်တဲ့တခြားလမ်းရဲ့ရင်းနှင်းဖွယ်ရသမိုင်းကြောင်းတွေကိုဒီနေ့မှတင်ဆက်ပေးမှာဖြစ်ပါတယ်ကျေးရုံကတန်ဖြူစရမျိုးဆိုတာဂျပန်တွေရဲ့လက်အောက်မှာအတင်းအဓမ္မလိုအပ်ပေးစေခိုင်မှုတွေပေါ်ပေါက်ခဲ့မှုတွေနေရာပါဂျပန်တပ်မတော်ကဖောက်လို့ခဲ့တဲ့ထိုင်းမြန်မာမြစ်ထားလမ်းကြီးမှာလူတွေအသက်သွေးချွေးများစွာကိုစတီးခဲ့ရပါတယ်ထားကြမလို့အဲ့ဒီမြစ်ထားလမ်းကတင်းမဲတမန်မြစ်ထားလမ်းဆိုပြီးနာမည်ကျော်ကြားလာခဲ့ရပါတတော်များကတော့ဂျပန်စစ်အစိုးရလက်ထက်ကမှတင်းမဲတမန်မြစ်ထားလမ်းကြီးတည်ဆောက်ခဲ့လို့သိထားခဲ့ကြပါတယ်တကယ်တမ်းမှာတော့1885ခုနှစ်အစောပိုင်းဗြိတိသျှအစ်စိုးရလက်ထက်မာတွေကဗြိတိသျှတွေကကွင်းမြင့်နဲ့ဘုရားသုံးစုတောင်ကြားကိုဖျက်ပြီးတော့ရထားလက်တိဆောက်ကိုစီစဉ်ခဲ့ပါသေးတယ်။ဒါပေမဲ့လည်းတောင်တန်းမြေပြင်နေထားကြောင်းမလို့မတိဆောက်ဖြစ်ခဲ့ပါဘူး။1942ခုနှစ်အစောပိုင်းမှာတော့ဂျပန်တပ်တွေကမြန်မာနိုင်ငံကိုကျူးကျော်ပြီးတော့ကိုလိုနီနယ်မြေကိုအမေရိကန်နိုင်ငံကနေသိမ်းယူခဲ့ပါသေးတယ်။နိုင်ငံတော်တော်များအပေါ်လည်းဂျပန်တပ်တွေကအကြီးဆုံးမင်းမှုနေကြခြင်းဖြစ်နေပါတယ်။ဒီတော့ဂျပန်ကမြန်မာနိုင်ငံမှာရှိတဲ့ဂျပန်တပ်ဖွဲ့တွေအတွက်ကိုထောက်ပံ့ရေးပစ္စည်းတွေကိုမလေးရှားကျွန်းဆက်တဝက်မလက္ခဏာအီလက်ချာနဲ့ကပ်ပလီပင်လယ်ပြင်တို့ကနေတဆင့်ပို့ပေးခဲ့ပါတယ်။ဒါပေမဲ့အဲ့ဒီလမ်းကြောင်းကအရန်အန္တရာယ်များပြီးတော့မဟာမိတ်ရေတင်းမောတွေရဲ့တိုက်ခိုက်ခြင်းကိုခံခဲ့ရပါတယ်။အဓိကကတော့1942ခုနှစ်ဂျွန်လမစ်ဝေးတိုက်ပွဲမှာဂျပန်တို့အရှုံးနေပြီးတဲ့နောက်မင်းထောင်ပင်လယ်ခီးကိုရှောင်ရှားဖို့အတွက်နဲ့ထိုင်းနိုင်ငံကနေမြန်မာနိုင်ငံကိုကုန်းလမ်းကနေဆက်သွယ်ဖို့အစီအစဉ်ပါတယ်။ထားကြမလို့ထိုင်းနိုင်ငံကနေမြန်မာနိုင်ငံကိုစားတဲ့အေးခါတွေသုံးဆောင်တွေဆက်လက်လက်ပစ္စည်းတွေကိုပို့ဖို့အတွက်နဲ့ဗြိတိသျှအကောင့်ထင်ဖို့နိုင်ခဲ့တဲ့ထိုင်းနိုင်ငံနဲ့မြန်မာနိုင်ငံကိုဆက်သွယ်တဲ့အထားလမ်းစီမံကိန်းကိုဖောက်လုပ်ဖို့စတင်ခဲ့ပါတယ်။ဒီအထားလမ်းကိုတော့ဂျပန်တပ်မတော်ဂျန်နရယ်တိုโซကမြန်မာထိုင်းမြစ်ထားလမ်းကိုဖောက်လုပ်ဖို့အမိန့်ချမှတ်ခဲ့တာပဲဖြစ်ပါတယ်။1942ခုနှစ်နိုဝင်ဘာလကနေစပြီးတော့ဂျပန်တပ်မတော်ကဖောက်လုပ်ခဲ့တဲ့ထိုင်းမြန်မာမြစ်ထားလမ်းကြီးမှာဆိုရင်မြန်မာတိုင်းရင်းသား9000ခန့်စစ်တုပ်ပန်း1000ကျော်ရဲ့အသက်တွေဆုံးရှုံးခဲ့ရပါတယ်။1943ခုနှစ်အောက်တိုဘာလ25ရက်နေ့မှာရထားလမ်းဖောက်လုပ်ပြီးစီးရဲ့အထိမ်းမဲ့ပွဲကိုကျင်းပခဲ့ပါတယ်။ထိုင်းမြန်မာရထားလမ်းကမြန်မာပြည်ဗတ်ချမ်းမှာတော့ဦးတည်နဲ့တန်ဖြူစရမျိုးကနေစပါတယ်။ဗန်မောင်မြို့မှာရှိတဲ့ဘန်ကောက်စင်ကာပူမြစ်ထားလမ်းဆက်သွယ်ဖို့အတွက်ဖျားသုံးစုတောင်ကြားကိုဖျက်ပြီးတော့ထိုင်းနိုင်ငံဘန်ကောက်မြို့အထိဖောက်လုပ်ခဲ့ရပါဒါအပြင်ဂျပန်တို့ကအကွင်းမြစ်ပေါ်နိုင်လေတရားတဆင့်ကိုတည်ဆောက်ခဲ့ပါသေးတယ်တရားဆောင်တော်တုံဟာဆိုရင်လည်းမြန်မာတိုင်းရင်းသားတွေတာမကဘဲနဲ့စစ်တုံးပန်းဖြစ်တဲ့ဖန်ဆီထားတဲ့မဟာမိတ်တသားအများကြီးလည်းပါဝင်ခဲ့ရပါတယ်တင်မဲတမန်ထားလန်က258မိုင်ရှည်လျားပြီးမြန်မာနိုင်ငံဘက်မှာတော့69မိုင်နဲ့ထိုင်းနိုင်ငံဘက်မှာဆိုရင်189မိုင်အရှည်ရှိပါတယ်တထလန်းတိဆောက်ဖို့အတွက်ကိုမြန်မာနိုင်ငံမှာတန်လန်း1852မိုင်ရှိတဲ့အထက်ကနေဂျပန်တို့ကတန်လန်းမိုင်300ခန့်ကိုဖြုတ်ယူပြီးတော့ထိုင်းမြန်မာမြစ်ထားလမ်းမှာထည့်ခဲ့တာပါတန်လန်းမိုင်150ခန့်ကိုရန်ကုန်နဲ့တောင်ကုန်အကြဒွေလန်းကနေဖြုတ်ပြီးတော့ကျန်တန်လန်း150မိုင်ခန့်ကိုတရားဦးမြင့်ချက်လမ်းပိုင်းနဲ့အခြားလမ်းပိုင်းများကနေဖြုတ်ယူခဲ့တာဖြစ်ပါတယ်တင်မင်းတစ်ပတ်မြစ်ထားလမ်းကိုတောတောင်ထူထပ်ပြီးတော့ရာသီဥတုဆိုတာပြန်ထန်လာတဲ့ထိုင်းမြန်မာနေဆက်မှာဖော်လို့တယ်တော်တော်ထူထရနေရမှာဖောက်လုံးမဲ့လမ်းကြောင်းတိုင်းချောဆဲဟိုက်စင်းနေပါတဲ့အစင်တက်ကိုရှေ့ကနေတောင်းနေခိုင်းနေစင်းနေသွားလို့အလဲကျသွားတဲ့တပင်ခြုံတွေကိုဓမ္မတက်ကဓားတွေနဲ့ခုတ်တွေရှင်းနေရတယ်လမ်းကြောင်းပေါ်တော့မြစ်ထားလမ်းဖောက်မဲ့အတိုင်းမြေတွေတမန်ဖူရတယ်အဲ့ဒီတော့ကဆိုရင်ဂျပန်တွေကမညာမတာခိုင်းစင်လုံးလို့စင်းတွေကတော့ဂျပန်တွေရဲ့အတန်ကိုကြားရင်ကြောက်တူးတုံကြတဲ့အထီးကိုပါပဲထိုင်းမြန်မာတင်မင်းတမန်အထောက်လမ်းဖောက်လို့ရမှာပါဝင်တဲ့ချွေးတက်သားတွေဆိုရင်မတိမပြောက်အင်တရောက်တယ်ဆိုတော့အင်မတန်ကိုမှရှာပါပါတယ်ချွေးတက်ဆွဲတဲ့ဖက်ဆေးဂျပန်တွေကမတင်ယုံတမဲချွေးပြီးတော့မညာမတာခိုင်းစေခဲ့တယ်ဒါကြောင့်လဲရထားလမ်းဖောက်လို့ပေးရတဲ့ချွေးတက်သားနဲ့စစ်တုပ်ပန်းတသိန်းကျော်တည်ကြည်ခဲ့ရတာပါရထားလမ်းတည်ဆောက်ဖို့အတွက်ကိုချွေးတက်သားတွေကတစ်ပင်ချွေးကိုခုတ်လဲရတယ်ချွေးတက်သားတွေအသုံးပြုစရာလက်နက်ကရိယာကလည်းကောင်းကောင်းမရခဲ့ဘူးဒါနဲ့ရွေးပြီးတော့အစ်တတွေကိုဖျက်ရတယ်။ရွာတွေဘာတွေလဲမရှိဘူး။မြစ်တွေချောင်းတွေကိုခက်ခက်ခဲတရားထိုးထားရတယ်။တရားထိုးရတယ်ဆိုတော့လည်းပြောရတာသားလွဲတာအရန်ခက်ခဲပြီးတော့အရန်အန်ရည်ကြီးပါတယ်။တချောင်းလဲဖောက်လုံးမဲ့လမ်းကြောင်းမှာကြောက်ဆောင်ကြောက်ထောင်တွေရှိရင်လူရဲ့လူအားနဲ့ကြောက်သားကိုဖဲချွေရတယ်။ချွေတဲ့သားတွေမှာအင်မတန်ကိုပင်ပန်းခဲ့ရပါတယ်။ကြောက်ထောင်တောင်ဆောင်ကအကြီးမားရင်တော့ဒိုင်နမိုက်နဲ့ဖောက်ခွဲ။ကြောက်ဆောင်နေရာမှာအပေါက်တွေဖောက်
ชุดแรกตาวินเนี่ยเซตตัวไปในก้าอพาวเทม่าไทยนั่งไม่ตัวมีอยู่สแนดแดงของมิชูวารีมิชูบีเอสวานเนี่ยลุลุเอาทับพี่ยาวารียี่เป็นยี่มาชินเล่นพี่ยาหนุ่มหูไปเนี่ยตอนสองเจ้าดูมีอาชีพพี่ยาพี่ลุเบลุยากุลุมีเอาเข็มปากเวตัวเนี่ยตีพี่เอาขยายตัวเองกันเลยไม่ใช่ไม่ด้วยนายลาออกมาเลยจะแบบนี้ก็เต็มเต็มแม่ท้องแล้วพ่อจำมาลัวไปวุ่นด้วยออสเตรเลียอังกฤษบาวีเซตตัวแบบยังสากุต้องจุดลุในมาเนี่ยอาชากับยาตาต้องเล่นจบเลยขอสามีอยู่อาจจะมาลัวไปใครสิเคยเต็มเต็มแม่มีท้องแล้วจีสับพับบุซีเจโน่มึงยิ่งจะอยากเรียนอุบาสกโอกระนี่เนี่ยบาวีเนี่ยท่านยิ่งมามีท้องแล้วพ่อเลยด้วยเลยจะมาสื่อสารสักช่วงยิ่งเพื่อกูเพื่อที่เคยปัทมาโรยะท่าละพ่อลูกผัวจวบลวดเลือดมาเรกูยะท่าละพ่อลูกยะผัวกะได้ให้คอยอยู่ง่ายยังเคยปีหกนิวเวนเซนที่ดาริการีพิโอเล่ชาควีสุซังเคยทวีแม่เล่ดูมาลงล่าลูทางกูว่าลิซันนักคุณิดิซิมาละล่าเล่แค่มาร้ายมีมาสัวโอโชยยงกูกุญย์ท้าขันเคยท่าจังมันลูมีมาสัวจันจ่ายมวยยงมาทางกูว่าลิซันนักคุณิดิซิมาละสัชเชียนีมาท่านยามามีท่าละพอลูกผู้ช่วยเนี่ยจริงๆแล้วตัวมาตัดจีที่ทางเมื่อสูบยาจริงๆเขียวอะไรจริงๆเราเนาะแล้วตัวมาเองน่ะตามกันรู้ไหมแล้วตัวมาเรียกชื่อเมื่อลาซาเนี่ยเซวะสายคุยเรื่องกูพูดยาทับยาแล้วตัวมาตะกุวิญญาณเจ้าหนุ่มสาวเขียวอะไรแล้วตัวมาสู้สาวนอเล่ดังอูเอซีฮินดราปเต้จเวเปย์มอลันย้ายตะโถปกูเนี่ยวิ่งอะไรสู้สาวเกจายทำไมแม่ทางกูว่าเลี้ยงสัตว์ตรงนี้ฟิวไวละทีกูต้องนักกูว่างาเสือเวสุซังไหนเกเรยาจะให้ตัวเราไปยาชีเกเรสุซังยาชีท้าตุเรกันเนี่ยแล้วคุณแล้วมาแบบทวีตัวจ้าตุเรกันเลยไม่เหนื่อยเปล่าเราจะมายาชีกับอารมณ์ที่อาคักเคไปแม่เลยแล้วพอเราเรียกกิสังอ่ะใช่มีสาวยาแบบลงแอปที่เหนื่อยกันยาจังจะเป็นตั้มตัวก่อนดีแล้วชักพยาวอะไรทีเดียวจะเป็นตั้มตัวก่อนไอ้เราจะมาสุซังดีแล้วกูพิจารณาไม่ยอท่านยามามีฐานะพอเลยจะพูดว่าเนี่ยเซลช่วยอุซึฐานะเนี่ยอุช่วยยงนกัดแต่สายยาชีวิโกไปขอบิโอท่านกูอะลิซตงุนิมัชลาเดียนิมาลูอาเป้พูดพูดสิบุสินีเข้าใจไหมมัชลาเดียนิมาโรจะเป็นตั้งมาโดยจะเซลล์อเมเน่ท่านยามาสตุยมีฐานะพอเลยพูดว่าลูอาเป้พูดพูดสิเนี่ยปุ๊สังเหตุสิ่งกูช่างไม่ไล่บาร์เลยท่านกูอะลิซตงุนิมัชลากูยานิมาจะเป็นเซลช่วยฐานะตบอดูนิจเนี่ยท่านยามาเดียทางละพอลูกผู้อวดหรือว่าเรียกยามาเลือดมาต้องนั่งจากหัวซาดิสซาวเน่พม่ากากวยจะมาดูกะตัวจะเบลล์อามีพิจารจาวมีทางละเลือดมาแต่จิโก้ช่วยจะสวดอามีลูกขอสู้กันใจนับไปมาโรพม่าเลยยงจะมาดูลูกยังเล็กขอสู้กันไว้ช่วยจะเลือดมาเนี่ยสู้ซาวเฮกอมดีอุกทาพิจเดและแม่สตัวเนี่ยเซนยังฐานะวันจิกะขยันตีดีมาเยี่ยมแห่งขยันวันนี้กูสู้ซาวเฮียสิพินเนี่ยขยันบีโอเนี่ยบ้านยูบ้านเนี่ยจะยูบ้านเซ็นสุซังเกเรดูพ่อมาสิ่งใดสิ่งหนึ่งเลยปูบ้านสามีสิ่งเกเรลูกอาเป้ลูกมาดูกูชาวพิสุซังสิ่งสักคนหนึ่งเจนูเนี่ยสิ่งจันทร์ตื่นตั้งหูเสียวช่วยอุจิธานะขยันเนกูไปเกี่ยวอะไรช่วยเจ้าลูกมาเรียนลังสังเวกูรอตลาดกูต้องเสียใจแต่ไม่ได้ทำไมแม่เลี้ยงพงเดือนจะมาสุซังยาจะมาลูกเทนต์เราดอกขี้มียาวเขียวไอ้เสียงอ่ะรีบรีท่าจ้าพามัวกันเลยจะไปเนี่ยเตรียมเบียดมาในงานกูอุ้งชูนี่เฉยทีอ่ะท่าจ้าพามัวเนี่ยงูยังเสียรู้กี่ตัวฮารุกะอันนี้คงจะทูบีอ่ะช่วยแจ้งเสียวไอ้ยาเลยฮอร์เอทำยังมาไม่ช้าเลยจีเป่าตัวเองนี่มาในงานเนี่ยกูซีมิวส์งูยังลามเอลมาลงไปเองจะไปขึ้นมาสาวสาวใหญ่ๆชาปะเงี้ยมูนี่จ้าร้องที่ท่าเล่พาลุยามาป่าวเอลัวปีเมตุเอโกตัวยังเขาเลยตะเพื่อนยังสามแม่ปุ๊บที่นี่ลูกค้าลาสาวยามีอภิญท้ายหนึ่งเนี่ยจะเป็นนางเงี้ยนิวรังมาเล็บเอาใจยามีปุ๊บเฟซห้องใจทีอ่ะลุงเอริกาเลยช่วยจะเทรนไล่จามีโซบิโอเซียนี่ไปจับลำดวยทัวร์ใจที่ฮากุเซียวสังหายยานเซวินใจไอ้ทีนุก้าจะเป็นงั้นพัศบลูบงเลงปอดีบุช่วยจะสัวก้าเต็มในเงี้ยตัวหาลูรักดูให้กับมันที่จ่าเดียวเราไปผ่านพี่บินเนี่ยตีลาจารอช่วยจะเอาเรื่องลูเรกุอดีตอดีตมาพันสิขอสังปุ่นลูกเขยยะท่าแล้วพอลูกผู้เลิกปูมีสาวจะแบ่งด้วยกันอังกฤษออสเตรเลียอเมริกาเนเธอร์แลนด์นิวซีแลนด์และแคนาดาในงานนี้ก็สิทธิ์ตกแบ่งในกูบ้าพันซีขอสาวมีอยู่ยะท่าแล้วกูสังเสียเกยะท่าแล้วสาวเนี่ยที่กายมีลูกเตี้ยลูกอ๋อในเส้นขยันลูกเตี้ยลูกอ๋อสายสาบเจริญเตี้ยลูกอ๋อยาสาวชี้เกตลูกดูทางนี้ชี้เล่นขามาเลยจ้าสวยขยันจริงตัวชาตัวอันตัวอีสานเนี่ยจะขยันละขยันเนี่ยจำยาไม้เคล็ดผิวมาที่การเทียร์ยาบิโอตีโซนา
ทีเซตุมาว่าสั่งลูกจ้าช่วยเจ้าตาเนี่ยสิโตแบนเนี่ยยาสะและยาเอาขาเนี่ยกาลังวันโยกับว่ายาพิโยติซึ่งแกจะยาบารีตราบใดลูกจ้าทั้งมาริกาอาสามาสายาลุมานามันเด็กขันสิขยามูชาวเนี่ยเพื่อพุ่งตีแกจะยาบารีเนี่ยงาเซนชิมันชีเอเต็มที่มันทำแล้วไม่มาตีพาร์โรช่วยด้วยยากูลูกทารุยแต่ตีช่วยเนี่ยเป็นสักขยาที่ทำแล้วไม่ชิจังตีแกยาบารีอันนี้คือตรงกับจะเป็นสุรากูดูตาจีบยกลุยแต่กูลิมชาร์ลิมยูดูตาพิเคบารีအခုချိန်မှာတော့တန်မြူစီရဲ့မြို့အနီးမှာတင်မင်းတမန်မြစ်ထားလန်ဖောက်လုပ်ခဲ့ခြင်းအထိမ့်မဲ့ကြားရိုင်းနဲ့မဟာမိတ်စစ်တင်ချိုင်းတို့ကိုတိစောက်ထားပါတယ်။စစ်တင်ချိုင်းမှာဆိုရင်ဒုတိယကမ္ဘာစစ်တွင်းကကြာဆုံးခဲ့တဲ့အင်္ဂလစ်၊ကနေဒါ၊အော်စတြေးလျ၊နယူးဇီလန်၊အိန္ဒိယ၊မြန်မာ၊မလေးရှား၊နယ်သာလန်စတဲ့နိုင်ငံတွေကစစ်သည်3,618ဦးအတွက်အရေးပြတွေကိုမျှဝေထားပါတယ်။စစ်တင်ချိုင်းကို1946ခုနှစ်ဒီဇင်ဘာလ18ရက်နေ့ကပိုချိုအောင်ဆိုင်နဲ့ဘီယင်ခန်ဆာဦးဘရန်တို့ကလျှောက်ဖွင့်လှစ်ပေးခဲ့ပါတယ်။ဒါကြောင့်မလို့မွန်ပြည်နယ်ကိုအလဲတစ်ခေါက်ရောက်ဖြစ်ခဲ့ရင်တော့မွန်ပြည်နယ်တန်ဖြူစရမ်းမြို့မှာရှိတဲ့ရင်းနှီးဖွယ်ရာကောင်းလာတဲ့လူအသက်တွေနဲ့ခင်းကျင်းထားတဲ့ဧထာလန်ကြီးကိုအရောက်သွားကြဖို့တိုက်တွန်းချင်ပါတယ်။အခုပြပြပေးခဲ့တာကတော့တင်မင်းစီကိုသွားရလန်းသူမဟုတ်တင်မင်းဂရင်းဝါဆိုတဲ့နာမည်ကြားရုံနဲ့ချက်သိန်းတစ်ဖက်ဖက်ထားရလောက်တဲ့ဧထာလန်ရဲ့ရင်းနှီးဖွယ်ရာတမိုင်းကြောင်းတွေကိုပြပြပေးခဲ့တာဖြစ်ပါတယ်။ပရိသတ်တို့ကလည်းချက်နဲ့တက်ကြလိမ့်မယ်လို့ညွှန်လဲမိပါတယ်ရှင့်။ဒီဗီဒီယိုလေးကိုချိန်နဲ့တက်တယ်ဆိုလို့ရှိရင်တော့ like and share လေးလုပ်ပေးကြဖို့လည်းမြစ်တာရခံချင်ပါတယ်ပရိသတ်များအားလုံးကိုလည်းချီးစွတ်တင်ပါတယ်ရှင်